ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་སི་ཉམ་པོ་ཇུ་ཞུན། ཏེ་ནེ་ད་ང་དང་དེ་རིང་ཏེ་ནེ་རྒྱལ་བ་ཡིད་བཞིན་ནོར་བུའི་ཞབས་བརྟན་ཏེ་ནེ་ཀ་བོ་ཁྱེར་ཏེ་ན་ང་དང་ཆོས་དབྱིངས་ཀུན་གསལ་ཁྱོན་དང་སྙོམས་འཇུག་པའི་མཉམ་འཇུག་པའི་ཞུ་ག་ནེ་ཏེ་ནེ་མ་ཏེ་ནེ་ང་དང་ཨ་ཟུག་གོ་ཞུན་ཇུ་སྐྱོད་པ་ད་ང་དང་སྐུ་མདུན་ནི་ཞབས་བརྟན་ནི་ནང་ནེ་ཏེ་ནེ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ག་ནེ་ཞུས་ཏེ་བོ་ཁྱེར་ཏེ་ན་ཏེ་ཚིག་པས་ཏེ་ནེ་ང་དང་སྐུ་མདུན་རྒྱལ་བ་ཡིད་བཞིན་ནོར་བུ་ཏེ་ནེ་སྐུ་ཚེ་བརྟན་ཅེས་དང་ཏེ་ནེ་ཙོགས་ཐུགས་ཀྱི་བཞེད་དགོངས་མཐའ་དག་ཏེ་ནེ་ལྷུན་གྱིས་གྲུབ་ཅེས་སི་ཕིའ་ཏེ་ནེ་ང་དང་དངོས་བརྒྱུད་ཀྱི་བླ་མ་རྣམས་ལ་མདོར་ན་བླ་མ་རྣམས་ལ་གསོལ་བ་བཏབ་པ་ཟེར་ཏེ་ན་ཧ་ལ་ད་ང་དང་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ག་ནེ་ཚིག་པས། ད་ཏེ་ཡོག་ནེ་དེ་རིང་ང་དང་ཆོས་དབྱིངས་ཀུན་གསལ་ཁྱོན་དང་སྙོམས་འཇུག་པའི་ཞུ་ག་ནེ་ཁེ་ཏོག་ག་ངས་ཕུལ་ཁན་ནང་བཞིན་ཏེ་ཚིག་རྐང་ཚིག་བཞི་བོ་དང་ད་ཡོག་པོ་ནེ་ཡང་བདག་ཅག་དུང་ཕྱུར་གྲགས་པའི་གསོལ་འདེབས་ན་ཞུ་ག་བོ་ཙོགས་ནོག་ཧ་ལ་སྐྱོད་པ་ས་ན། ཏེ་ཚིག་བཞི་བོས་ཏེ་ནེ་ང་དང་ད་བླ་མའི་སྟེང་ན་ཡི་དམ་ཞུ་ནོག་པ་ལ་ཡི་དམ་མི་ལྷ་ཚོགས་ཀ་ཏེ་ནེ་ང་དང་གསོལ་བ་བཏབ་སྟེ་ནོག་ཀ་བོ་ཁྱེར་ཏེ་ན་སྐུ་མདུན་ཡིད་བཞིན་ནོར་བུ་སྐུ་ཚེ་བརྟན་ཅེས་དང་ཏེ་ནེ་ཙོགས་ས་ཐུགས་ཀྱི་བཞེད་དགོངས་མཐའ་དག་ཏེ་ནེ་འབད་པ་མེད་པའི་ལྷུན་གྱིས་གྲུབ་པའི་འགྲུབ་ཅེས་སི་ཕིའ་ཏེ་ནེ་ང་དང་ཡི་དམ་མི་དཀྱིལ་འཁོར་རྣམས་ལ་ཏེ་ནེ་གསོལ་བ་བཏབ་པ་ཟེར་ཏེ་ན་ཧ་ལ་སྐྱོད་པ་ཏེ་ནེ་ད་འི་ཚིག་པའི་ཀ་ཏེ་ནེ་འོ་ད་ཏེ་དོན་དག་སྙིང་བསྡུས་འོ་ཏེ་ནེ་འོ་ད་སང་ཞུ་ག་ཚོ་ཡི་དམ་དཀྱིལ་འཁོར་ཤར་བའི་ཡི་དམ་ལྷ་ཚོགས་ཐམས་ཅད་ལ་ཞུས་སུ་འདུག་འཇུག་མེད་ཀ་འོ། ཏེ་ནེ་སྐྱོད་པ་ས་ན་ཏེ་ནེ་ཡི་དམ་མི་ལྷ་ཚོགས་ཐམས་ཅད་ཡི་དམ་ཞུ་ན་དག་ས་ང་དང་འོ་དུས་རྒྱུན་ནེ་ཏེ་ནེ་ཡི་དམ་གསང་བདེ་འཇིགས་གསུམ་ཞུ་ཚོ་ཡི་དམ་དཀྱིལ་ད་ང་དང་ཡི་དམ་མི་ཏེ་ནེ་ལྷ་ཏེ་ནེ་ང་དང་ད་རེ་རེ་ཞུ་ཅོ་ན་མང་པོ་ཞིག་ནོག་ར་ད་ང་མང་པོ་ཞིག་ཡ་ཟུམ་ཆ་སྐྱོད་པ་ས་ན་ཡི་དམ་རྡོ་རྗེ་འཇིགས་བྱེད་ཞུ་ཚོ་ཡི་དམ་ད་ང་དང་གསང་བདེ་འཇིགས་གསུམ་མི་ལྷ་ཚོགས་ལྷ་ཏེ་ནེ་ཚོ་ལྷ་ཡི་ཚོགས་འཁོར་དང་བཅས་པ་ལ་ཏེ་ནེ་ང་དང་འོ་ད་ཞུས་ཟེར་ན་སྐྱོད་པ་ད་ཏེ་ག་ནེ་དོན་དག་སྙིང་པོ་ཞུས་སུ་སྐྱོང་ན་ཏེ་ནེ་ད་འི་བོ་སྤྱི་དང་གསང་སྔགས་དང་འབྲེལ་བའི་ཐོག་ནེ་ལེབ་བ་ཅི་དོ་འི་ཚིག་པོ་ད་འུ་ཚུགས་ཞུ་རུ་ག་ལ་སྐྱོད་པ་ས་ན་ང་ཙོགས་ཤིག་འི་བོ་པ་པུ་ར་ཀི་ལི་ཡར་ཞུ་ཐུབ་ཅེས་སང་དཀགས་པོ་འདུག་ཞུ་ཞུ་ཤེས་སང་དཀགས་པོ་ནང་ཡིན་ནང་ད་ཧྲོབ་ཧྲོབ་ཞིག་ཙོགས་ཤིག་ང་ད་ཟུག་ཞུ་ཞུ་སྟངས་ཅེས་ཟུག་ཅོ་ན་ལ། སྐྱོད་པ་ཟེར་ན་ཆོས་དབྱིངས་ཀུན་གསལ་ཁྱོན་དང་སྙོམས་འཇུག་པའི་ཞུ་བ་ནི་ཚིག་པོ་ཀ་བོ་ཆོས་དབྱིངས་ཀུན་གསལ་ཞུ་ན་ཆོས་དབྱིངས་ཞུ་ན་ང་དང་སྟོང་པ་ཉིད་ད་ཞུ་ནོག་ལ་དུས་རྒྱུན་ནི་ང་དང་སྟོང་པ་ཉིད་ལ་ཏེ་ནེ་ཆོས་དབྱིངས་ཞུ་ནོག་ལ། ཏེ་ནེ་ང་དང་སྐྱོད་པ་ཀུན་གསལ་ཞུ་བ་པོ་ནམ་མཁའ་ཞུ་བ་ནམ་མཁའི་མིང་ང་ཞུ་རོ། ནམ་མཁའ་ཏེ་ནེ་ང་དང་ནམ་མཁའ་ཞུ་ནོག་ཀུན་གསལ་ཞུ་ནོག་ཏེ་ནེ་ཙོགས་ས་ང་དང་དཔེར་ན་ཟླ་བ་ཙོགས་ཤིག་ན་ཟླ་བ་ཞུ་ནོག་རི་བོང་ཅན་བསིལ་ཟེར་ཅན་ཟེར་ཙོགས་ས་ཏེ་ཙོགས་སི་མིང་མང་པོ་ཡོང་འདུག་ཏེ་ཙོགས་ས་ཏེ་ནེ་ང་དང་འི་བར་གྱི་སྣང་བ་ནམ་མཁའ་བོ་ཁྱེར་ཏེ་ནེ་ཡང་ཀུན་གསལ་ལའང་ཞུ་ཀྱག་ཧ་ལ་སྐྱོད་པ་ས་ན། ད་ཁྱོན་དང་སྙོམས་པར་འཇུག་པ་ཞུ་དུས་ཁྱོན་དང་སྙོམས་འཇུག་པའི་ཞུ་ན་ནམ་མཁའི་ཁྱོན་དང་མཉམ་པ་ཞིག་ཡོད་ཀྱག་ཀ་བོ་ཆོས་དབྱིངས་པོ་སྟོང་པ་ཉིད་པོ་ཏེ་ནེ་ང་དང་ཆོས་ཐམས་ཅད་མདོར་ན་ང་དང་ཅ་ལ་ཀ་ཟུག་ཞིག་ཡིན་ན་ཁོ་རང་ངོས་ནེ་གྲུབ་པ་མེད་པ་མདོར་ན་ཏེ་ཚང་མ་བརྟེན་ནེ་བྱུང་བ་ཡིན་ནོག་སྐྱོད་པ་སང་ཏེ་ཚང་མ་སྟོང་པ་ཉིད་ཡིན་ནོག་ཏེ་སྟོང་པ་ཉིད་པོ་ཁྱེར་ཏེ་ན་ནམ་མཁའི་ཁྱོན་དང་སྙོམས་པར་འཇུག་པ་ཀ་བོ་ནམ་མཁའ་བོ་ཁྱེར་ཏེ་ན་ང་དང་ཁྱོན་ཡང་ན་ཨི་ཙམ་ཅིག་ཚགས་པ་ནམ་མཁའ་ཡོད་ཀྱག་ཨི་ཙམ་ཅིག་ཚགས་པ་མེད་ཀྱག་ཟེར་ཙ་ཟེར་ཅེས་སེ་ང་དང་ཚ་ཅིག་ཅོ་ཅེས་མི་དགོས། ཕྱོགས་བཞི་མཚམས་བརྒྱད་ཐམས་ཅད་ལ་ནམ་མཁའ་ང་དང་ཁྱབ་སྟེ་ཡོད་ཀྱག་ཏེ་ན་ཙོགས་ས་ཏེ་ནེ་སྟོང་པ་ཉིད་ཆོས་དབྱིངས་པོའང་ཐམས་ཅད་ལ་ཁྱབ་སྟེ་ཡོད་ཀྱག་ཏེ་ནང་བཞིན་འཇུག་སྟེ་ཡོད་ཀྱག་ཞུ་མཁན་ཙོགས་ཤིག་ནང་ལ་ནམ་མཁའི་ཁྱོན་དང་འདྲ་བའི་ཏེ་ནེ་ཆོས་དབྱིངས་ཞུ་སེ། ཆོས་དབྱིངས་ཀུན་གསལ་ཁྱོན་དང་སྙོམས་འཇུག་པའི། འདུ་འབྲལ་བདེ་ཆེན་ཡེ་ཤེས་རྒྱུན་མི་བརྟན་ཞུ་ཅེས་ནི་འདུ་འབྲལ་བདེ་བ་ཆེན་པོའི་ཡེ་ཤེས་ཞུ་སེ་ནང་ལ་འདུ་འབྲལ་བདེ་བ་ཆེན་པོའི་ཡེ་ཤེས་ཞུ་ན་མདོར་ན་བདེ་བ་ཆེན་པོའི་ཡེ་ཤེས་ཞུ་ན་ཏེ་ནེ་ང་དང་མདོར་ན་ང་དང་ད་ཏེ་ཐོག་ཅི་དང་གསང་སྔགས་དང་འབྲེལ་བའི་ཐོག་ནེ་ཚིག་འགྲེལ་མང་པོ་ཞུ་རུ་ག་ལ་ད་ཏེ་ཡོང་ཞུ་ན་དཀགས་པོ་ཆ་ཅི་འདུག་སྐྱོད་པ་ས་ན་འདུ་འབྲལ་ཞུ་ཅི་དང་ང་དང་ཅི་དང་འདུ་འབྲལ་ཞུ་མཁན་པོ་ཏེ་ཟུག་ཤིག་ཞུ་ཀྱག་ང་དང་ཉེས་པ་ཀུན་ཟད་པ་ཡང་ན་ང་དང་སྡིག་པ་ཐམས་ཅད་དང་བྲལ་བ་ཡང་ན་ཉོན་མོངས་པ་དང་བྲལ་བ་ཤེས་བྱའི་སྒྲིབ་པ་དང་བྲལ་བ་ཡང་ན་འོ་ད་ཏེ་ཙོགས་སེ་ཉོན་སྒྲིབ་དང་ཤེས་སྒྲིབ་སྡིག་པ་སྐྱོན་ཐམས་ཅད་དང་བྲལ་བ། སྐྱོན་ཐམས་ཅད་དང་བྲལ་བའི་བདེ་བ་ཆེན་པོའི་ཡེ་ཤེས་ཞུ་ན་སྟོང་པ་ཉིད་རྟོགས་པའི་ཤེས་རབ་ཞུ་ན་འགྲིག་ཏོ་ན་ང་དང་བདེ་བ་ཆེན་པོའི་ཡེ་ཤེས་ཞུ་ན་ཨ་ཟུག་གོ་ང་ག་ན་བདེ་བ་ཆེན་པོའི་ཡེ་ཤེས་ཞུ་རོ་སྐྱོད་པ་ས་ན་ད་ཏེ་བདེ་བ་ཆེན་པོའི་ཡེ་ཤེས་སྒྱུ་མའི་སྤྲིན་ཟེར་ཏེ་སྒྱུ་མའི་སྤྲིན་དང་འདྲ་བ་ཞུ་སེ། ད་སྒྱུ་མའི་སྤྲིན་པོ་ཁྱེར་ཏེ་ན་ནམ་མཁའི་ཀ་ནེ་ཀ་རུ་ཁྱབ་སྟེ་སྤྲིན་པོ་ཡང་ང་དང་ཨ་ཟུག་གོ་ཡོད་ཀྱག་སྒྱུ་མ་ནང་བཞིན་ཏེ་ནེ་ང་དང་དཔེར་ན་སྒྱུ་མ་ཞུ་ན་ང་དང་ཇ་དུ་ཞུ་ན་སྒྱུ་མའི་སྤྲིན་ནང་བཞིན་ཏེ་ནེ་ཁོ་དག་ས་ཡོད་ན་དག་ས་མེད་མཁན་ཆ་ཅེས་ཙོགས་ད་ཏེ་ཟུག་ཅོ་ཅེས་སུ་ཀྱག་པོ་ཏེ་ཙོགས་སེ་ད་ཨ་ཟུག་ཞུ་ནོག་ལ། སྐྱོད་པ་ད་ཅི་སྐྱོ་ཞུ་ན་ཨི་ཀ་ཚིག་པོའང་ཙ་པིག་ཞིག་གི་འགྲེལ་བཤད་པོའང་དཀགས་པོ་འདུག་ག་ལ། སྐྱོད་པ་ ཆོས་དབྱིངས་ཀུན་གསལ་ཁྱོད་དང་སྙོམས་འཇུག་པའི་ཟེར་བཅུག་དང་མཉམ་པོ་དེ་སྟོང་པ་ཉིད་པོ་ཁྱེར་ཏེ་ན་ནམ་མཁའ་དང་འདྲ་བ་ཡང་ན་ནམ་མཁའི་ཁྱོན་དང་འདྲ་བ་ནམ་མཁའ་ཙོགས་ས་དེ་ནི་བ་ཕྱོགས་ཐམས་ཅད་ལ་ཁྱབ་སྟེ་ཡོད་ཀྱག། དེ་ཁྱབ་ཀ་ནས་དེ་སྟོང་པ་ཉིད་རྟོགས་པའི་ཤེས་རབ་འདུ་འབྲལ་བདེ་བ་ཆེན་པོའི་ཡེ་ཤེས་སྟོང་པ་ཉིད་རྟོགས་པའི་ཤེས་རབ་པོ་ཞུ་ཟེར་ན། དེ་སྟོང་པ་ཉིད་རྟོགས་པའི་ཤེས་རབ་པོ་ཞུ་ཟེར་ན་སྒྱུ་མའི་སྤྲིན་དང་འདྲ་བ་ཡིན་ནོ། དེ་སྒྱུ་མའི་སྤྲིན་དང་འདྲ་བའི་སྟོང་པ་ཉིད་རྟོགས་པའི་ཤེས་རབ་པོ་གྲངས་མེད་རྟེན་དང་གྲངས་མེད་པའི་དེ་ནི་ང་དང་རྟེན་དང་བརྟེན་པའི་དཀྱིལ་འཁོར་དུ་བརྟེན་པ། དེ་ནི་ང་དང་གཞལ་ཡས་ཁང་དཀྱིལ་འཁོར་དང་། བརྟེན་པ་དེ་ནི་གཞལ་ཡས་ཁང་དཀྱིལ་འཁོར་དང་རྟེན་ལྷའི་དཀྱིལ་འཁོར་ཞུ་ཟེར་ཡ་ལ་གཉིས་བྱུང་དོ། དེ་མདོར་ན་ང་དང་ཆོས་དབྱིངས་སྟོང་པ་ཉིད་རྟོགས། སྟོང་པ་ཉིད་དང་ཆོས་དབྱིངས་པོ་ཁྱེར་ཏེ་ན་སྟོང་པ་ཉིད་དང་བོར་ཏེ་དེ་རྟོགས་པའི་བདེ་བ་ཆེན་པོའི་ཡེ་ཤེས་ཞུ་མཁན་པོ་འདུ་འབྲལ་བདེ་ཆེན་ཡེ་ཤེས་རྒྱུན་མི་འཆད་མཛོད་ཅིག་དང་གཉིས་པོ་དེ་རྟོགས་པའི་བདེ་བ་ཆེན་པོའི་ཡེ་ཤེས་སྟོང་པ་ཉིད་རྟོགས་པའི་ཤེས་རབ་པོ་ཁྱེར་ཏེ་ན་ང་དང་གཟུགས་སུ་ཤར་ཏེ་ཡོད་ཅིག་དང་མཉམ་པོ་དེ་ནི་རྟེན་གྱི་ང་དང་ཅི་ཟེར་ཞིང་རྟེན་གྱི་དཀྱིལ་འཁོར་དང་བརྟེན་པ་ལྷ་ཡི་དཀྱིལ་འཁོར་ཞུ་སའི་ལྷ་དང་དེ་ནི་དཀྱིལ་འཁོར་ལྷ་ཡི་དཀྱིལ་འཁོར་ལ་སོགས་པ་དེ་དག་ལ་ཤར་ཏེ་ཡོད་ཞུ་ཟེར་ན་རྟེན་དང་བརྟེན་པའི་དཀྱིལ་འཁོར་དུ་ཤར་བས། དེ་ནི་དེ་ཤར་བ་དང་དེ་ཅི་ཟེར་ཟེར་ནོག་ཟེར་ན་ང་དང་ཤར་བ་དེ་ཡི་དམ་གྱི་ལྷ་ཚོགས་ཞུ་སའི་དེ་ཡི་དམ་མའི་ལྷ་ཚོགས་ཀུན་མདོར་ན་ང་དང་ཆོས་དབྱིངས་ཀུན་གསལ་གྱི་ཁྱོན་དང་སྙོམས་པར་འཇུག་པའི་འདུ་འབྲལ་བདེ་བ་ཆེན་པོའི་ཡེ་ཤེས་ཞུ་ཅིག་ཏུ་བདེ་བ་ཆེན་པོའི་ཡེ་ཤེས་དེ་དེ་ནི་ང་དང་བརྟེན་པ་ལྷ་དང་རྟེན་དཀྱིལ་ང་དང་སྣོད་ཀྱི་དཀྱིལ་འཁོར་ཞུ་ན་སྣོད་ཀྱི་དཀྱིལ་འཁོར་ཞུ་ན་རྟེན་དཀྱིལ་འཁོར་དང་བརྟེན་པ་ལྷ་ཡི་དཀྱིལ་འཁོར་ཞུ་རོ། དེ་གཉིས་སུ་ཤར་བས་དེ་ནི་ང་དང་ཡི་དམ་གྱི་ལྷ་ཚོགས་རྣམས་ལ་ཞུ་ཟེར་ན་འུ་ཟུག་ཞུ་ཞུ་རོ། ཤར་བའི་ཡི་དམ་ལྷ་ཚོགས་ཐམས་ཅད་ལ། དེ་ཡི་དམ་གྱི་ལྷ་ཚོགས་ཐམས་ཅད་ལ་དེ་ནི་ང་ཞེ་དེ་ནི་སྙིང་ཁུང་རུས་པའི་གཏིང་ན་དེ་ནི་ཀ་བོ་ཁྱེར་ཏེ་ན་ང་ཞེ་བསམ་པ་རྣམ་པར་དག་པའི་ཐོག་ནས་བདག་ཅག་གདུང་ཤུགས་དྲག་པོས་དེ་ནི་ང་ཞེ་སྙིང་ཁུང་རུས་པའི་གཏིང་ན་ང་ཞེ་གསོལ་བ་བཏབ་པ་ཡོད་ཞུ་ཟེར་ན་བདག་ཅག་གདུང་ཤུགས་དྲག་པོས་གསོལ་བ་བཏབ་པ་ཡོད། གསོལ་བ་ཅི་ཕིའ་བཏབ་པ་ཡོད་ཞུ་ན་འོ་དེ་ཡི་དམ་མའི་དཀྱིལ་འཁོར་གྱི་ལྷ་ཚོགས་ཐམས་ཅད་ལ་ང་ཞེ་གསོལ་བ་བཏབ་པ་ཡོད། གསོལ་བ་ཅི་ཕིའ་བཏབ་པ་ཡོད་ཞུ་ན་དེ་ནི་ང་དང་གངས་ཅན་གྱི་མགོན་པོ་རྒྱལ་བ་བསྟན་འཛིན་རྒྱ་མཚོ་སྐུ་ཚེ་བརྟན་ཅེས་དང་དེ་ན་ཙོགས་ས་ཁོང་གི་ཐུགས་ཀྱི་བཞེད་དོན་ག་ཟུག་ཞིག་ཡོད་ན། དེ་ནི་བསྟན་པ་དང་འགྲོ་བའི་དོན་དུ་ཐུགས་ཀྱི་བཞེད་དོན་ག་ཟུག་ཞིག་ཡིན་ན་དེ་ཐམས་ཅད་དེ་ནི་འབད་པ་མེད་པའི་དོན་ནི་འགྲུབ་པར་ཤོག་ཞུ་ཚེ་ང་ཞེ་གསོལ་བ་བཏབ་པ་ཡོད། གསོལ་བ་བཏབ་ཀ་ནང་བཞིན་ཉེ་ཞ་འོ་ནི་བྱིན་གྱིས་བརླབ་པ་མཛད་ཞུ་ཟེར་ན་བདག་ཅག་གདུང་ཤུགས་དྲག་པོས་གསོལ་འདེབས་ན་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི་སྐུ་ཚེ་མི་ཤིགས། དེ་ནི་བསྐལ་བརྒྱར་རབ་བརྟན་ཅིང་། གཞན་དོན་ལྷུན་གྱིས་གྲུབ་པ་བྱིན་གྱིས་རློབས། ཁོང་གི་བཞེད་དོན་ཐུགས་ཀྱི་བཞེད་དོན་ག་ཟུག་ཞིག་ཡིན་ན་ལྷུན་གྱིས་གྲུབ་པ་ཞུ་ན་འབད་པ་མེད་པའི་ཐོག་ནས་འགྲུབ་པ་དེ་ནི་ཉེ་ཞ་ཡི་དམ་གྱི་དཀྱིལ་འཁོར་རྣམས་ཀྱིས་དེ་ནི་ང་ཞ་འོ་དེ་འོ་བྱིན་གྱིས་བརླབ་པ་མཛད་ཞུ་ས་དོན་དག་སྙིང་བསྡུས་འོ་ད་འོ་ཟུག་ཞིག་ཞུ་རོ། ཆོས་དབྱིངས་ཀུན་གསལ་ཁྱོན་དང་སྙོམས་འཇུག་པའི། འདུ་འབྲལ་བདེ་ཆེན་ཡེ་ཤེས་རྒྱུན་མི་འཆད། གྲངས་མེད་རྟེན་དང་བརྟེན་པའི་དཀྱིལ་འཁོར་དུ། ཤར་བའི་ཡི་དམ་ལྷ་ཚོགས་ཐམས་ཅད་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། གཞན་དོན་ལྷུན་གྱིས་གྲུབ་པ་བྱིན་གྱིས་རློབས་ཞུ་ཚེ། འོ་ད་དེ་རིང་སྐལ་བོ་ཟུག་ཞིག་ཡིན་ཇུ་ལེ།